ହରି ହେ ସଭାଜନଙ୍କୁ ମୋର ନିବେଦନ, ଯାହା ଜାଣିଛି କରିବି ଗାୟନ। ସଭାଜନଙ୍କୁ ମୋର ନିବେଦନ, ଯାହା ଜାଣିଛି କରିବି ଗାୟନ। ପୂର୍ବ ପଶ୍ଚିମ ଉତ୍ତର ଦକ୍ଷିଣ, ଭାରତ ହରିବଂଶ ରାମାୟଣ, ହେ ବିଷ୍ଣୁ କେଶରୀ ପୁରାଣ। ଆହା ଚାରି କ୍ଷରେ ଗୀତ ଘେଉ ସମାପତ, ସୁଜ୍ଞଜନ ସାଧୁଜନ ହେ। ମୋର ଦୋଷ ନ ଧରିବ ପୁଣ ସାଧୁଜନ। ବାବୁ, ମୁଇଁ ତ ସମସ୍ତଙ୍କୁ ହାତ ଯୁଡ଼ିକିରି ଜୁହାର କଲି। ହଁ, ହଁ। ଯାହା ଦେଖା ମୋର ଭୁଲ ହେଲେ ବି କ୍ଷମା କରବେ। କ୍ଷମା କରବେ। କେନ୍ତାର କ୍ଷମା କରସନ୍? କେନ୍ତାର କ୍ଷମା କରବେ? କେନ୍ତାର କରସନ୍? ହେନ୍ତା ପାର୍ ହେଇଯା ବୋଲବେ। ପାର୍ ହେଇଯା ବୋଲବେ? ହଁ, ହଁ। ହେନ୍ତା ନାଇଁ ସେ ସଖା। ହଁ, ହଁ। ହେଥିର୍ ଲାଗି କଥାରେ ଅଛେ, କାଣା ଜାଣିଛ? କାଣା? ଗୀତକୁ ହଉଛି ଗତ, ହଁ, ହଁ। କ୍ଷତକୁ ହଉଛି ଖତ, ଖତ। ବାଦ୍ୟକେ ହଉଛେ ଘାତ, ଘାତ। ପେଟକେ ହଉଛେ ଭାତ, ଭାତ। ଆଉ ଚଠାକେ ମାର ଲାତ। ଲାତ ପଡ଼ବା ଏନ୍ତା ବନ। ଗୀତଟେ ଗାଇଲେ ନାଇଁ ହେଇପାରେ। ହଁ। ଯେ କୌଣସି ବି ଗୀତ ଗାଉଥିବ, ସେ ଗୀତର ଭାବ ଅର୍ଥ ବୁଝାଉଥିବା କଥା। ଭାବ ଅର୍ଥ ଥିବାର କଥା। ଇହାଦେ ମୁଇଁ ତମକୁ କାଣା କହିଲି? ହଁ। ପୂର୍ବ, ପଶ୍ଚିମ, ଉତ୍ତର, ଉତ୍ତର, ଦକ୍ଷିଣ। ମହାଭାରତ, ହରିବଂଶ, ରାମାୟଣ, ହଁ, ହଁ। ବିଷ୍ଣୁ କେଶରୀ ପୁରାଣ। ବେଶ, ବେଶ, ବେଶ। ଏ ଚାରଟା ଦିଗରେ କିଏ କେ ମାନେ ଥିଲେ? କିଏ କେ ମାନେ ଥିଲେ? ଆର୍ କାଏଁ କାଏଁ କାମ କରିଥିଲେ? କାଏଁ କାଏଁ କାମ କରୁଥିଲେ? କେନ୍ କେନ୍ ପୁରାଣରେ ପ୍ରମାଣ କେନ୍ କେନ୍ ପୁରାଣରେ ପ୍ରମାଣ ଅଛି? ଚାରଟା ଦିଗକେ ବନ୍ଦାନ ହେବା। ହଁ, ହଁ। ଚାରଟା ପୁରାଣରେ ଗୋଟେ ଗୋଟେ ପଦ ପ୍ରମାଣ ଅଛି। କାଁ କରିବ, ଅକଲ ସକଲ ଘାଏ ଫେର୍ ପଡୁ ଟିକେ ମା ହେଇଯାସି। ତ ପ୍ରଥମରେ କେଆଣୁ ହେବା ବାବୁ? ପ୍ରଥମେ? ହଁ। କେଆଣୁ ହେବା ବୁଝଛ କେ? ହଏ। ପୂର୍ବ ହେବା। ପ୍ରଥମରେ ପୂର୍ବ ଦିଗ ହେବା। ହଁ, ହଁ। ସତେ? ହେ! ହରି ହେ ପୂର୍ବ ଦିଗେ ଯୁଧିଷ୍ଠିର ବୀର, ସଙ୍ଗତେ ଘେନି ଚାରି ସହୋଦର। ଆଚ୍ଛା। ଭୀମ ଅର୍ଜୁନ ନକୁଳ ସହଦେବ। ଜଳ ପାନ କଲେ ପଞ୍ଚୁ ପାଣ୍ଡବ, ସେ ଜଳ କି ନ ଛିଅନ୍ତି। ଆହା ସେ ଜଳ ପିଇଲେ କେତେ କେତେ ମଲେ, ବାକ୍ୟ ଦେବି, ବାକ୍ୟ ଦେବି ଗୋ। ଦେଖ ଧର୍ମ ବକ ସାକ୍ଷୀ ଅଛି ବାକ୍ୟ ଦେବୀ। ଇଟା ତ ଗଲା ପୂର୍ବ ଦିଗ। ଆସିଲା ପଶ୍ଚିମ। ଇଟା କେନ୍ ପୁରାଣ ଥି ଅଛେ ଜାଣିଛ? କେନ୍ ପୁରାଣ ଅଛି? ଇଟା ମହାଭାରତରେ ଲେଖା ହେଇଛେ। ଇଟା ଲେଖା ହେଇଛେ। ପୂର୍ବ ଗଲେ ତାରପରେ ଆସଲା। ପଶ୍ଚିମ ଆଲା। କାଣା ଆସଲା? ପଶ୍ଚିମ ବୋ। ହଁ, ହେନ୍ତା ବୋଲ। ହଏ, ହଏ, ହଏ। ହରି ହେ ପଶ୍ଚିମରେ ବଳରାମ କାହାଣୀ, କାଳିନ୍ଦୀ ହ୍ରଦରେ ଶ୍ରୀ ବେଣୁପାଣି। ପଶ୍ଚିମରେ ବଳରାମ କାହାଣୀ, କାଳିନ୍ଦୀ ହ୍ରଦରେ ଶ୍ରୀ ବେଣୁପାଣି। ଅଥର୍ବ କୀଟ ହିବର ସର୍ପ। ଚଢ଼ି ବନମାଳୀ ଭାଙ୍ଗିଲେ ଗର୍ବ, ନ ସହିଲା ସପ୍ତ। ଆହା ଅଧେ ପଲାଇଲେ କାଳୀକୁ କହିଲେ ବାକ୍ୟ ଦେବୀ, ବାକ୍ୟ ଦେବୀ ଗୋ। ଦେଖ ଧର୍ମ, ଦେଖ ନା, ଗର୍ଜି ଉଠଇ ନାଗୁଣୀ ବାକ୍ୟ ଦେବୀ। ବାବୁରେ, ଏଟା କେନ୍ ପୁରାଣ ଥି ଅଛେ? କେନ୍ ପୁରାଣ ଅଛେ? ଏଟା ହରିବଂଶରେ ଲେଖା ହେଇଛେ। ଆଚ୍ଛା, ଆଚ୍ଛା। ପୂର୍ବ ପଶ୍ଚିମ ଗଲେ ତାରପରେ ଆସିଗଲା। ଉତ୍ତର ହେଲା। ହରି ହେ ଉତ୍ତର ଦିଗେ ହିରଣ୍ୟର ବୀର, ନାରଦ ମୁଖୁ ପାଇ ସମାଚାର। ଶୁକର ରୂପ ଧରିଣ ଶ୍ରୀହରି। 12 ବରଷେ ହିରଣ୍ୟକୁ ବିଦାରି ଲକ୍ଷେ କୋଟି ସିଂହ ବୀର। ଆହା ଧନ୍ୟ ବୀରବର ସୁମିତ୍ରା କୁମାର ବୀରବର, ବୀରବର ସେ। ଦେଖ ଅହର୍ନିଶି ଯୁଝୁଛନ୍ତି ବୀରବର। କାନ୍ଥି ଅଛେ? କେନ୍ ପୁରାଣରେ ଅଛେ? ବିଷ୍ଣୁ କେଶରୀ ପୁରାଣରେ ଅଛେ। ହଁ, ହଁ, ହଁ। ଇହାଦେ କାଣା ଆସଲା? ଇହାଦେ ପୂର୍ବ, ପଶ୍ଚିମ, ଉତ୍ତର, ଦକ୍ଷିଣ ଆଏଲା। ଦକ୍ଷିଣ ଆଏଲା। ସୋର କରି କରି କହେସ। ହଁ, କେନ୍ତା କରବ ହୋ? ହରି ହେ ଦକ୍ଷିଣେ ଶ୍ରୀରାମଙ୍କ ଯୁଦ୍ଧ ହେଲା, ଶ୍ରୀରାମ ସହିତେ ବିଶ୍ରବା ବଲା। ଦକ୍ଷିଣେ ଶ୍ରୀରାମଙ୍କ ଯୁଦ୍ଧ ହେଲା, ଶ୍ରୀରାମ ସହିତେ ବିଶ୍ରବା ବଲା। ବ୍ରହ୍ମା ବିଷ୍ଣୁ ଶିବ ଶକ୍ତିକୁ ଦେଖି ପଲାଇ ନ ଯାଇ କରିଲେ ତୁଷ୍ଟି, 8 ଘଣ୍ଟା ଗଲେ ଅଛି। ଆହା ଧନ୍ୟ ବୀରବର ସୁମିତ୍ରାର କୁମର, ବୀରବର, ବୀରବର ସେ। ଆରେ ଭୀମ। ଦେଖ ଭାବେ ଉତ୍ସବ ମନର ବୀର। ଇଟା କେନ୍ ପୁରାଣ ଥି ଅଛେ ଜାନିଛ? କେନ୍ ପୁରାଣ ଅଛେ? ଇଟା ରାମାୟଣରେ ଲେଖା ହେଇଛେ। ଆଚ୍ଛା। ମୁଇଁ ତ ସମସ୍ତଙ୍କୁ ହାତ ଯୋଡ଼ିକିରି ଜୁହାର କଲି। ହଁ। ଚାରି ଦିଗକେ ବନ୍ଦାନ କରିକିରି ଚାରିଟା ପୁରାଣ ମଧ୍ୟ ପ୍ରମାଣ କଲି। ହଁ। ଇହାଦେ ମୋର ଭୁଲ ହେଲେ ବି କ୍ଷମା କରବେ। କ୍ଷମା କରବେ। ସତେ। ହଁ, ଇଛା? ହଏ, ଜାନି ଜାନିକିରି ଭୁଲ କରବ ଯେ କ୍ଷମା କରବେ। ହୁନ୍ ହୁନ୍ ହେଇଗଲେ ସିନା କ୍ଷମା କରବେ। ହେଟା ବି କ୍ଷମା। ହେନ୍ତା ନାଇଁ ସେ ବାବୁ। ହଁ, ହଁ। ତ କେନ୍ତା କର୍ମା ଇହାଦେ? ଇହାଦେ ବାବା ପାରେ ଡାକମା। ବାବାକେ ଡାକବ? ହଁ। ଇନେ ଡାକବାର ଲାଗି ସମିଆ ନାଇଁ ନ ଭୋଗବା, କେନ୍ତା ଆଗକେ ଯିମା ସେ ଚିନ୍ତା କର, ଶୀତ ଚାପି ଆଏଲା। ଆଗକେ ଗତି କର୍ମା। ଆଉ ନାଇଁ? ହଁ, ଠିକ୍ ଅଛି, ଠିକ୍ ଅଛି, ଚାଲ। ସଖା। ଆଗକେ ଚାଲ। ହରି ହେ ଜୟ ନଳିନୀ କ୍ଷଣ ମୁରାରୀ, ଜୟ ଜୟ ବେଣୁ ବାଦନକାରୀ। ଜୟ ଶ୍ରୀକୃଷ୍ଣ ଜୟ ଦାମୋଦର, ଜୟ ଶ୍ୟାମ ଘନ ରାଧିକାର ବର, ହେ ତବ ପାଦେ ରହୁ ଚିତ୍ତ। ଆହା ନିଶ୍ଚିନ୍ତରେ ରହୁ ଏହି ଆଜ୍ଞା ହେଉ ଦୀନବନ୍ଧୁ, ଦୀନବନ୍ଧୁ ହେ। ହରି କହିବି କୃଷ୍ଣ ଚରିତ୍ର ଦୀନବନ୍ଧୁ। ସଖା, ତୁମର ଇନକେ କିଏ କିଏ ଆସିଥିଲେ? ଇନକେ? ରାଧା, ବାଣୀ, ଚନ୍ଦ୍ରସେନା ସବେ ଥିଲେ। ସେମାନେ ଆସିକିରି କାଣା କଲେ? ବାବାକେ ମାକେ ଡାକଲେ। ଆଉ? ଆର୍ ଗଲେ ତାଙ୍କର ନାଁ ଗାଁ କହିକିରି। ବହିନକେ ଯିଏ ଆଇଲେ ବି ନାଁ ଗାଁ କହୁଛ? ନାଁ ଗାଁ କହିବେ ନାଇଁ। ଧକଡ଼ଉଛ କାଁ ହେଲା ଯେ? ନାଇଁ ହୋ, ନାଁ ଗାଁ କହିବେ ନି। ହଁ, ହେନ୍ତା ଆସ୍ତେ ଟିକେ କଥା। ଯିଏ ଆଇଲେ ନାଁ ଗାଁ କହିଲେ ପାନି ଡାଲସି। ଆଚ୍ଛା ବାବୁ, ତମେ ତ ଇନକେ ଆଇଛ, ତମେ ନାଁ ଗାଁ ତମର କହେଲ ନ? ହଁ। କାହାକେ କହେଲ? ବାବାକେ କହେଲି। ବାବାକେ ନାଇଁ, ସେମାନେ ବାବାକେ କହେଲେ ନା ତମକୁ କହେଲେ? ମତେ କହେଲେ। ତମର ନାଁ ଗାଁ ତମେ କହେଲ, ତମେ ତ ମୁଲୁ ଆଇଛ। ତମର ନାଁ ଗାଁ କହେଲ ନ କାଏଁ? ହଁ, ମୋର୍ ନାଁ ଘଡ଼ି ସାହୁ ମାୟା ବରା ବୋଇଲି କି। କାହାକେ କହିଛ? ଆମେ ତ ନି ଶୁନି। ନି ଶୁନି ପାରଲ ଭଲ ଥିଲେ ଯେ। ଆରେ କହ, ତମର ନାଁ କହ ତ, ତମର ନାଁ ନାଇଁ କହ ନା, ତମର ଲୋକକେ ଖାଲି। ନାଇଁ, ତମର ନାଁ କହ ତାହେଲେ ପହେଲା। ଓ, ମୋର୍ ନାଁ ଶୁନବ? ହଏ, ହଏ। ହେନ୍ତା ହେଲେ ନାଇଁ କହେ ତମର। ହଏ, ତମର ନାଁ ପହେଲା କହ। ହେ ଶୁଣ ସୁଜ୍ଞ ନର ହୋଇ ଧୀର ସ୍ଥିର, ହି ଭାଗବତ ନାମ ମୋର। ଆଚ୍ଛା ରେ। ହେ ଶୁଣ ସୁଜ୍ଞ ନର ହୋଇ ଧୀର ସ୍ଥିର, ଭାଗବତ ନାମ ମୋର। ଆଚ୍ଛା, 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 ଆଚ୍ଛା। ସରଗୀ ପାଲିରେ ମହରି ଘର, ହେଁ? ସରଗୀ ପାଲିରେ ମହରି ଘର, ହେ ହୋ ମହରି ଘର। ଆଚ୍ଛା, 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 ଆଚ୍ଛା। ହେ ଜିଲ୍ଲା ମୋର ବଲାଙ୍ଗୀର, ହଁ। ହେ ସୁଜ୍ଞ ନର ଜିଲ୍ଲା ମୋର ବଲାଙ୍ଗୀର। ବଲାଙ୍ଗୀର ଜିଲ୍ଲା। ସୁର ପାଇଲ କି ନାଇଁ? ହଁ, ସେ ଜାନଲି। ମୋର୍ ନାଁ ହଉଛେ ଭାଗବତ, ହଁ। ମୋର୍ ଘର ହଉଛେ ସରଗୀପାଲି, ମହଲେ ପଞ୍ଚାୟତ, ଦେଓଗାଁ ବ୍ଲକ, ଦେଓଗାଁ ଥାନା। ହଁ, ହଁ, ହଁ। ଜିଲ୍ଲା ବଲାଙ୍ଗୀର। ବଲାଙ୍ଗୀର। ଏଥିନ୍ ଜାନଲ ତ? ଅଲଗା ନାଁ ଅଛି, ଅଛି, ଅଛି ପରେ। ନାଇଁ ହୋ, ଅଲଗା ନାଁ ଗୋଟେ ମୁଇଁ କହନା। ହେ ଶୁଣ ସୁଜ୍ଞ ନର ହୋଇ ଧୀର ସ୍ଥିର, ଭାଗବତ ନାମ ମୋର। ଶୁଣ ସୁଜ୍ଞ ନର ହୋଇ ଧୀର ସ୍ଥିର, ଭାଗବତ ନାମ ମୋର। ସରଗୀ ପାଲିରେ ମହରି ଘର, ସରଗୀ ପାଲିରେ ମହରି ଘର, ହଏ ହୋ ମହରି ଘର। ହେ ଜିଲ୍ଲା ମୋର ବଲାଙ୍ଗୀର, ହେ ସୁଜ୍ଞ ନର ଜିଲ୍ଲା ମୋର ବଲାଙ୍ଗୀର। ଜିଲ୍ଲା ମୋର ବଲାଙ୍ଗୀର, ହେ ସୁଜ୍ଞ ନର ଜିଲ୍ଲା ମୋର ବଲାଙ୍ଗୀର। ହେଲା ତ। ଇଟା? ହଁ। ଇ ତମର ନାଁ ତମର ସରଗି ପାଣି ଥି ଦେବୁ। ନି ଚଲେ ନା। ତମେ କହେଲ ଏଛେନ୍ ମୁଇଁ ମାୟା ବେହେରା ମୋର୍ ଘର୍ ବଏଲବାର କହେଲ ଯେ ହେଲା। ନାଇଁ, ନାଇଁ, ହେଟା ନି ଚଲେ। ତମେ ଶ୍ରୀ କୃଷ୍ଣ, ଇ ତିନି ଅକ୍ଷରଟେ ବୁଝାବ। କହେବ ତମରଟା ଢୁଲିଆ ବୋଲିକି ଦୁଇଟା ଅକ୍ଷର ବୁଝାଲ ନ ତମେ। ହଁ, ମୋରଟା ମୁଇଁ ବୁଝାମି ଯେ ତମେ କହିସାରିଲା ମୁଇଁ ବୁଝାମି। ମୁଇଁ କହିସାରିଲେ। ହଁ, ମୁଇଁ ଫେର୍ ବୁଝାମି ନା। ହଁ, ସେଟା ହେଲେ ଦେଖମା। ହଁ, ହଁ, ହଏ, ହଏ। ତମର ସାନଟାକେ ଧର। ହଁ, ହଏ। ଆହା ତାରେ ନାରେ ନାରେ ନାରେ, ହେ ତାରେ ନାରେ ନା ନା। ଆଚ୍ଛା, ଭାଲୁ ରେ, କୁଆଲ ଭାଲୁ। ହେ ତାରେ ନା ନା ରେ ନା ନା ରେ ନା ରେ ନା ରେ ନା ନା ଯେ। ତାରେ ନା ନା ହେ ନା ରେ ନା ରେ ନା ନା। ତାରେ ନା ନା ରେ ନା ନା ରେ ନା ନା ଯେ। ତାରେ ନା ନା ରେ ନା ନା ରେ ନା ନା ଯେ। ତାରେ ନା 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 ରେ, ତାରେ ନା ନା। ତୁମେ କାଣା କହେଲ? କାଣା ହେଲା ଯେ ହୋ? ଶ୍ରୀ କୃଷ୍ଣ। ଶ୍ରୀ କୃଷ୍ଣ। ପ୍ରଥମରେ କାଣା ଆସବା ବାବୁ? ପହଲା ଶ୍ରୀ ଆବା। ପ୍ରଥମରେ ଶ୍ରୀ ଆସଲା। ହଁ। ଆହା ଶ୍ରୀ ଅକ୍ଷରେ ଶ୍ରୀ ସତରେ ନୃସିଂହ ରୂପରେ। ହିରଣ୍ୟକୁ ବିଦାରିଲି ପ୍ରହ୍ଲାଦ ଛଲେ ଯେ। ଶ୍ରୀ ସତରେ ହେ ହରି ଶ୍ରୀ ସତରେ। ଭକ୍ତ ବାଞ୍ଛା ପୂର୍ଣ୍ଣ କରିବାରେ ଯେ, ଭକ୍ତ ବାଞ୍ଛା ପୂର୍ଣ୍ଣ କରିବାରେ ଯେ, ଶ୍ରୀ ସତରେ ହେ ହରି, ଶ୍ରୀ ସତରେ। ସଖା। ଓ। ଶ୍ରୀ ଗଲେ ତାରପରେ ଆସବା। ଶ୍ରୀ ଗଲେ କୃ ଆଏଲା। ଆହା, କୃ ଅକ୍ଷରେ କୃପାମୟ ତ୍ରେତୟାରେ ଜନ୍ମ। ସୀତା ହାରି ଥିବାରୁ ମୁଁ ମାଇଲି ରାବଣ ଯେ। ହଁ। ତ୍ରେତୟାରେ ହେ ହରି ତ୍ରେତୟାରେ। ଇଟା କାଁ କରୁଛ ତମେ? ପାଏନ୍ ଛେଦଉଛ କାଁ ବୋଲଛେ? ବାକିଆ ତାନ୍ ତିନି ଲୋକ କେ। ହଁ, ପାଏନ୍ ଛେଦଉଛ କାଁ ବୋଲଛେ? ପାଏନ୍ ଛେଦାବାର ହୋ, ଝୁରି ସିରା ଧର୍ମା କେ ବୋଲୁଥିଲି। ହେନ୍ତା ବୋଲୁଛ? ହଏ, ହଏ। ଆହୋ ସଖା। ଓ! ହେ ତ୍ରେତୟାରେ ହେ ହରି ତ୍ରେତୟାରେ। ପିତା ସତ୍ୟ ପାଲିବ ନସ୍ତରେ ଯେ। ବୁଆ, ତୁଇ 4000 ଟଙ୍କା ଦରମା ପାଉଛୁ, କାଁ ହେଲା ଡେଗି ଡେଗି ନି ବଜାବୁ? ଖାଲି ସକାଳ ପାଇଲେ 4000 ଥୁକ ଦେଇ ଦେଇ ଗନବୁ। ଆମକୁ କାଣା ଟଙ୍କା 800 900 ଦଉଛନ୍। ଇଟା ତେଲି ଛୁଆ ପରେ ବୁଝିଲୁ କି? ଓହୋ, ତେଲ୍ ମାଖି ମାଖି ଦିହି ବରକସ ତେଲି ହେଇଛେ। ନାଇଁ, ତମର ସେ ତେଲ୍ ରଗଡ଼ାଟା କିନି ପଲେଇ। ବପୁ ଆଗରଟା ତମର ଅଛେ, ଆମରଟା ନି ହେବାର୍ ତାହେଲେ। ଆହା, ପିତା ସତ୍ୟ ପାଲିବ ନସ୍ତରେ ଯେ। ତ୍ରେତୟାରେ ହେ ହରି, ତ୍ରେତୟାରେ। ବାବୁରେ, ଶ୍ରୀ କୃ ଗଲେ, ତାରପରେ ଆସଲା। ସନ ଆଏଲା। ସନ ଆଏଲା। ହଁ। ସ୍ନୋ ଆସଲା କି ସନ ଆଏଲା? ହେବ, ଏଟା ହେନ୍ତା ହେସି ବୋ। ଆହା, ସ୍ନ ଅକ୍ଷରେ ସ୍ୱର୍ଣ୍ଣମୁଖୀ ରାଧାକୁ ବିହରି। କି ସହସ୍ର ମୁରଲୀ ବାହେ ନିକୁଞ୍ଜ ମୁରାରୀ ଯେ। ମୁଇଁ ତ ଠେଟେଲ ବାହାରିଛେଁ ରାନୀ କେ। ଇଂଲିଶ। ନାଇଁ, ନାଇଁ, ମୁଇଁ ଠେଟେଲ ବାହାରିଛେଁ କି ଦୁତି ବାହାରିଛେଁ? ତତେ ନାଇଁ, ସେ ତାର ଅନ୍ତରା ଟିକେ ଲଗେଇ ଦଉଥିଲି ହେଟା। ଖେଚର ଛାଡ଼ି ଯିବା, ଭଗବାନ ଲୋକେ ଖେଚର କରୁଛୁ ବେ। ରେ, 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 ପ୍ରଭୁ, କ୍ଷମା। ପ୍ରଭୁ, ଏବେ କ୍ଷମା କରି, ଗୁଟେ ସାପ ମାରବୁ ଯେ ଭସ୍ମ ହେଇଯିବୁ, ନାଇଁ ଜାନୁ? ନି ମାର ପ୍ରଭୁ, ଭସ୍ମ ସବୁ ହେଇଯିବେ। ଆ ସ୍ନ ଅକ୍ଷରେ ସ୍ୱର୍ଣ୍ଣମୁଖୀ ରାଧାକୁ ବିହରି। ସହସ୍ରେ ମୁରଲୀ ବାହେ ନିକୁଞ୍ଜ ମୁରାରୀ ଯେ। ନରହରି ହେ ହରି ନରହରି। ବାମ ହସ୍ତେ ଟେକିଥିଲେ ଗିରି ଯେ, ବାମ ହସ୍ତେ ଟେକିଥିଲେ ଗିରି ଯେ, ନରହରି ହେ ହରି ନରହରି। ଆଚ୍ଛା ସଖା, ତୁମେ ଯେନ୍ ମୋର୍ ନାଁ ପଚରାଲ, ହଁ, ହଁ। ମୋର୍ ନାଁ ଇହାଦେ ହେଲା ତ? ଇଟା ହେଲା। ନାଇଁ ହେଲା, ଶ୍ରୀକୃଷ୍ଣ ବୋଇଲ ଯେ। ଅରିଜିନାଲଟା କହେବ ନା ହୋ। ଅରିଜିନାଲଟା ଆଗ କହିଥିନି ଆଧାର କାର୍ଡଟା, ଏଖିନ୍ ତ ଶ୍ରୀକୃଷ୍ଣ ବୋଇଲ, ଶ୍ରୀକୃଷ୍ଣ କହେନି। ହେଇଗଲା। ହଁ, ନାଇଁ ହେଲା। ଆହା ଶୁକଦେବକୁ ପରକ୍ଷିତ ପୁଛି, କେମନ୍ତ ପ୍ରକାରେ ଯଶୋଦା ବସି। ଆରେ ଗୁଟେ ନାଁ ପାସରି ଦେଲ ଯେ ହୋ। କାଣା ହୋ? ସେ କାଣା ବୋଲସନ୍ ଯେ? ତମେ ବଜ ହୋ। ହେ ନାଁଟେ ପାସରି ଦେଲ ଲାଗୁଛି। ହେ ଶୁକଦେବକୁ ପରକ୍ଷିତ ପୁଛି, କେମନ୍ତ ପ୍ରକାରେ ଯଶୋଦା ବସି। ରାଧିକା ସହିତେ ପ୍ରଥମ କେଳି। ମତେ ବୁଝାଇ କହିବ ଶାଙ୍କୁଳି ହେ ଶୁଣି ଶୁକ କୃତ୍ୟ। ଆ ଧନ୍ୟ ନରସାଇଁ ଶୁଣ ମନ ଦେଇ, ନରସାଇଁ ନରସାଇଁ ହେ। ଏବେ କହିବି କୃଷ୍ଣ ଚରିତ୍ର ନରସାଇଁ। ଆହୋ ସଖା, ଦିନେ କାଣା ହେଇଛେ ଜାଣିଛ? କାଣା ହେଇଛେ? ସେଇ ପରୀକ୍ଷିତ ରାଜା ଦିନେ ଶୁକମୁନିକେ ପଚରେଇଥିଲେ। କାଁ ବୋଲି ପଚରାଲେ? ହେ ପ୍ରଭୁ, କୃଷ୍ଣ ତ ମଥୁରାରେ ଜନ୍ମ ହେଇଥିଲେ। ହଁ, ହଁ। ଆଉ ଆସିକିରି ଗୋପେ ବଢ଼ିଥିଲେ। ହଏ। ତ ସେଇ ଗୋପରେ, ସେଇ ବୃନ୍ଦାବନରେ 16 ସହସ୍ର ଗୋପୀ ଧରିକିରି କୃଷ୍ଣ, ହଏ, କେନ୍ତା ଲୀଳା କରିଥିଲେ? କେନ୍ତା କରିଥିଲେ? ମତେ ସେ କୃଷ୍ଣଙ୍କ ଲୀଳା ଟିକେ କହ ତ ବୋଇଲେ ଶୁନିକିରି ମୋର କର୍ଣ୍ଣ କିଛି ପବିତ୍ର ହେଇଯାତା ବୋଇଲେ। ଆଚ୍ଛା, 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 ଆଚ୍ଛା। ଇ ସମୟରେ କାଣା ହେଇଛେ? କାଣା ହେଇଛେ? ସେଇ ପରୀକ୍ଷିତ ରାଜାକେ ଶୁକମୁନି କହୁଛନ୍। ବା କାଁ ବୋଲି କହୁଛନ୍? କାଁ ବୋଲି କହୁଥିଲେ? ହଏ, ହଏ, ହଏ। ଆରେ ବୃନ୍ଦାବନେ କେଡ଼େ ରଙ୍ଗେ ହେ ବାଜୁଛେ ମୁରଲୀ ରେ, ହେ ମଜୁର ଚୁଲିଆ ବନମାଳୀ। ତୋର ଚକା ପେଞ୍ଚ କରିଦେମି କେତେଲେ ସୁର୍ ନାଇଁ ପାଉ। ଓହୋ, ତମକେ ନାଇଁ ସେ ହୋ। ତମକେ ନାଇଁ ସେ। ତମକେ ନାଇଁ ସେ ହୋ, ହେଟା। ଆରେ ବୃନ୍ଦାବନେ କେଡ଼େ ରଙ୍ଗେ ବାଜୁଛେ ମୁରଲୀ ଗୋ, ମଜୁର ଚୁଲିଆ ବନମାଳୀ। ଆହୋ ସଖା, କୃଷ୍ଣ ପାଟରେ ମନମୁଗ୍ଧ ହୋଇ, ହଁ, ସେଇ ଶିପୁ କେତେ ଟଙ୍କା ପ୍ରଦାନ କରିଛନ୍, ତାଣ ଦୁଃଖ ଇ ସୁଖ ପ୍ରାପ୍ତ ବୋଲାନ୍ ଦେଖବାର। ହରି ବୋଲ। ସେଇ ରଣଘଣ୍ଟା ବାଉତି ମା ଛତ୍ର ବାଉତି ଶିବ ପାର୍ବତୀ ତାଙ୍କର ଦୁଃଖ ଯେତେ ନିବାରଣ କରୁ ବୋଲାନ୍ ଦେଖବାର। ହରି ବୋଲ। ସେଇ ସରସ୍ୱତୀ ଗଣେଶର ତାକୁ ବିଦ୍ୟା ଭଣ୍ଡାରୁ କିଛି ବିଦ୍ୟା ପ୍ରଦାନ କରୁନ୍ତୁ ବୋଲାନ୍ ଦେଖବାର। ହରି ବୋଲ। ବୋଲ ପ୍ରେମ ସେ ଏକ ବାର। ହରି ବୋଲ। ଆରେ ବୃନ୍ଦାବନେ କେଡ଼େ ରଙ୍ଗେ ବାଜୁଛେ ମୁରଲୀ ରେ, ମଜୁର ଚୁଲିଆ ବନମାଳୀ। ବୃନ୍ଦାବନେ କେଡ଼େ ରଙ୍ଗେ ବାଜୁଛେ ମୁରଲୀ ଗୋ, ମଜୁର ଚୁଲିଆ ବନମାଳୀ। ହରି ବୋଲ ହୁଲାହୁଲି। ହରି ବୋଲ ହୁଲାହୁଲି ପଡୁଛେ ଉଛୁଳି ଗୋ, ମଜୁର ଚୁଲିଆ ବନମାଳୀ। ବୃନ୍ଦାବନେ କେଡ଼େ ରଙ୍ଗେ। ଯେତେବେଲେ ସଖା, ସେଇ 16 ସହସ୍ର ଗୋପୀ ଧରିକି ଯେନ୍ତା କୃଷ୍ଣ ଗୋପ ବୃନ୍ଦାବନରେ ଯେନ୍ତା ଲୀଳା କରୁଥିଲେ। ଟିଟିରି ବେଙ୍ଗ ଗଲା ଭଳିଆ ଲାଗଲା ଯେ ମତେ। ତମେ ତ ଶୁଣ, ଇ ସାଉଣ୍ଡ ଆବାଜ ହେଇ ହେଇକି ତମର କାନ ଖରାପ ହେଇ ବସଲାନ। ପର୍ଦା ଫାଟିଗଲାନ ବୁଝ। ହେଥିର୍ ଲାଗି ତମକେ ହେନ୍ତା ଶୁଭୁଛେ। ନାଇଁ, ହେନ୍ତା ଲାଗଲା, ଟିଟିରି ବେଙ୍ଗ ଗଲା ଭଳିଆ ଲାଗଲା। କେତେ ବଢିଆ, କେତେ ସୁନ୍ଦର ରେ ମୋର ମା ଭଉଣୀ ମାନେ କେନ୍ତା ଗୁଟେ ହୁଲାହୁଲି। ନାଇଁ, ନାଇଁ, ଆର୍ ପାରେ କହ ତ। ଆର୍ ପାରେ କହ। ହଇ, ହଇ। ପଛେ ବି ଲୋକମାନେ ଦଉଛନ୍, ଶୁଇ ପଡ଼ିଥିଲା ଲୋକ। ହେ, ନି ଦେଲେ, ତୋର ବୁଆ ଯେ ହେଲା ଜି। ହଏ, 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 ଦି ବାପୁ ଠିକ୍ ଅଛେ ଜି। ଖୁଜଖୁଜିଆଟା ମାନେ। ଆଗୋ ଥିନି ମୁଇଁ, ଏବେ ଆର୍ ନାଇଁ। ହେ, ତୋର ବାହାଲେ ଗରା ବାନ୍ଧି ନି ହେବାର୍ ନ, ସବୁ ଦଉଛୁ କାଟିକି ପୁଡ଼େଇ ଖାଇ। ଏବେ ନି ହେବାର୍ ନ ବୋଲୁଛି। ଆହୋ ସଖା, ହଁ। ଇ ହରି ବୋଲ ହୁଲାହୁଲି। ଇ ହରି ବୋଲ ହୁଲାହୁଲି ପଡୁଛେ ଉଛୁଲି ଗୋ, ମଜୁର ଚୁଲିଆ ବନମାଳୀ। ବୃନ୍ଦାବନେ କେଡ଼େ ରଙ୍ଗେ ବାଜୁଛେ ମୁରଲୀ ଗୋ, ମଜୁର ଚୁଲିଆ ବନମାଳୀ। ହାୟ ରେ ମଜୁର ଚୁଲିଆ ବନମାଳୀ। ଆରେ ହଲି ଢଲି ଆସୁଛେ ରେ ନନ୍ଦ ରଜାର ପିଲା, ଦେଖ ନନ୍ଦ ରଜାର ପିଲା। ଇ ହଲି ଢଲି ଆସୁଛେ ରେ ନନ୍ଦ ରଜାର ପିଲା। ଏ ଗୋପୀର ମେଲେ ଗୋପପୁରେ କରୁଛେ ରେ ଲୀଲା। ଏ ସୁଦାମା ସୁବଲ ଦୁହେଁ ଏ ସୁଦାମା ସୁବଲ ଦୁହେଁ ମାରୁଥିସନ୍ ତାଲି ଗୋ, ମଧୁର ଚୁଲିଆ ବନମାଲି। ଏ ବୃନ୍ଦାବନେ କେଡ଼େ ରଙ୍ଗେ ବାଜୁଛେ ମୁରଲୀ ଗୋ, ମଧୁର ଚୁଲିଆ ବନମାଲି। ହାୟ ରେ ମଧୁର ଚୁଲିଆ ବନ। ଆହୋ ସଖା, ହେ କଲା କୁଚି କୁଚି ବାଲେ ମଜୁରର ଝାଲି, ଦେଖ ମଜୁରର ଝାଲି। ବାହାରେ ବାହୁଟି ଆଖି କୋୟଲର କାଲି, ସତେ କୋୟଲର କାଲି। କଲା କୁଚି କୁଚି ବାଲେ ମଜୁରର ଝାଲି। ବାହାରେ ବାହୁଟି ଆଖି କୋୟଲର କାଲି। ସେ କଦମ ଗଛର ତଲେ, କଦମ ଗଛର ତଲେ ଝୁଲୁଥିସି ଦୁଲିରେ ମଜୁର ଚୁଲିଆ ବନମାଲି। ଏ ବୃନ୍ଦାବନେ କେଡ଼େ ରଙ୍ଗେ ବାଜୁଛେ ମୁରଲୀ ଗୋ, ମଜୁର ଚୁଲିଆ ବନମାଲି। ହାୟ ରେ ମଜୁର ଚୁଲିଆ ବନ। ସଖା, ଗୁଟେ କଥାଟେ ରେ ବାବୁ। କାଣା ବୋ? ତମେ ଆଜି ଗୁଟେ ମୋର୍ କାମଟେ କରବାର୍ କେ ପଡବା। ବାବୁ, କାଁ କାମ କରମି ଆଜ୍? କାଁ କାମ କରବ? ହଏ। କାଣା ହେଇଛେ ସଖା ଜାନିଛ? ନାଇଁ ବୁଝିନି। ନାଇଁ, ନାଇଁ, ହେନ୍ତା ନାଇଁ ସେ। ଏଇ କୃଷ୍ଣ ପାଟରେ ମନମୁଗ୍ଧ ହୋଇ ସେ ବାବା ଜଣେ ଆସି, ହଁ, 50 ଟଙ୍କା ପ୍ରଦାନ କରିଛନ୍, ତାଙ୍କର ଦୁଃଖ ଯେ ସୁଖ ପ୍ରାପ୍ତ ବୋଲାନ୍ ଦେଖବାର। ହରିଗଲା। ଆମେ ଆଉ କାଣା ସେ ବାପାକେ ଆଶୀର୍ବାଦ ଦେମା କେଁ? ନାଇଁ, ନାଇଁ। ତାଙ୍କର ଆଶୀର୍ବାଦ ତ ଆମର ଉପରେ ଥାଉ ଯେ ଆମର କଳାର କିଛି ଉନ୍ନତି ହଉ ବୋଲାନ୍ ଦେଖବାର। ହରିଗଲା। ତାଙ୍କର ସହ ପରିବାର ଖୁସି ରହୁ ବୋଲାନ୍ ଦେଖବାର। ହରିଗଲା। ବୋଲ ପ୍ରେମ ସେ ଏକବାର। ହରି ବୋଲ। ତମେ ମୋର କାଏଁ କାମ କରବ ଜାନିଛ? ହଁ। ଆଜି ସଖା ମେଲେ ଆମେ କଦମ ବୃକ୍ଷରେ ବସି କେଡ଼େ ସୁନ୍ଦର ଭାବେ ଖେଲୁଥିଲୁ। ହଁ। ଇ ସମୟରେ କାଣା ହେଲା? କାଣା ହେଲା? ଇ ଗୋପପୁରର ମୋର୍ ରାଧା ମାଇ ହେ ଯମୁନାକେ ପାଏନ୍ ଆନି ଯାଇଥିଲୁ। ହଁ। ଯେତେବେଲେ ଦେଖ ତ ସେ ମୋର୍ ରାଧା ମାଇକେ ମୁଇଁ ଦେଖିଛେଁ। ହଁ। ସେତେବେଲେ ଆର୍ କାଁ ହେଲା ଯେ ମତେ ଭଲ୍ ନି ଲାଗବାର୍। ବା, କେନ୍ତା ଲାଗୁଛେ? ଯାହିଁ ଗଲେ ସେ ରାଧାର ଚେହେରା ମୋର୍ ଆଖିରେ ଝୁଲି ଯାଉଛେ। ଆଜକେ ଯାହାକେ ଦେଖିଲେ ସେ ରାଧାକେ ଦେଖିଲା ଏନ୍ତା ଲାଗୁଛେ। ହଁ। ଖାଇଲେ ରାଧା, ହଁ। ବସଲେ ରାଧା, ହଁ। ଉଠଲେ ରାଧା, ହଁ। ଶୋଇଲେ ବି ରାଧା। ମୋର୍ ଆଖିରେ ସବୁବେଳେ ରାଧା ଏନ୍ତା ଲାଗୁଛେ। ବା, ଝାଡ଼ା ବସଲେ ବି ରାଧା। ସବୁ ରାଧା। ହଁ। ହେଟା ରାଧା, ହେଟା ରାଧା, ହେଟା ରାଧା, ହେଟା ରାଧା, ହେଟା ରାଧା, ହେଟା ରାଧା। ସବୁ କେନ୍ତା ରାଧା ବସଲେ ପରା? ଗଛ ଖୁଟକେ ଦେଖଲା ବେଲେ ମତେ ସେ ରାଧାକେ ଦେଖଲା ଏନ୍ତା ଲାଗୁଛେ। ହେଥିର୍ ଲାଗି ତମେ ଟିକେ ଯାଇକିରି କହବ ମୋର୍ ରାଧା ମାଇକେ, ତୁମର ଭଞ୍ଜା ତମକୁ ଦେଖଲା ଦିନୁ ଦେଖ ପିଲା ଖାଇବାର୍ ନି, ପିଇବାର୍ ନି, ଶୋଇବାର୍ ନି, କିଛି ନି। ହଁ। ତମେ ଯେନ୍ତାରେ ବି ଚାଲ, ଟିକେ ବାବୁକେ ଦେଖିକିରି ଆସବ, ଆର୍ ବାବୁ କଦମ ଗଛେ ବସିକିରି ତୁମର ବାଟ ଦେଖୁଛନ୍, ଶୋୟନି। ଯେ ଶୁନ ତ, ହେଟା ମୋର୍ ଦ୍ୱାରା ନି, ପୁରୁଷ ପିଲା କେନ୍ତା, ମୋର୍ ଦ୍ୱାରା କେନ୍ତା ହେବା କାମ? ହଁ? ତୁମର ଦ୍ୱାରା ହଁ, ପୁରୁଷ ପିଲା ହେଇକରି ଗୁଟେ କାମଟେ ନାଇଁ କରି ପାରୁଛ ତୁମେ। ମୋର୍ ଦ୍ୱାରା କେନ୍ତା ହେବା ହେଟା? ତମକେ ମାଟ୍ ବୁହେ କରୁଛେଁ, କାଠ ବୁହେ କରୁଛେଁ, ଆମର ଘରର ପଲ୍ହା ପିଟେ କରୁଛେଁ ଭାଲି ଯେ। ଯେ ଶୁନ ତ, ହଁ। ହେଟା ମୋର୍ କାମ ନି ସେ ହେଟା। କାହାର କାମ ସେଇଟା? କାହାର କାମ? ହଏ। ସେ ଉର୍ଦ୍ଧବର ମାକେ ଡାକମା। କିଏ? ଉର୍ଦ୍ଧବର ମା। ଇ ଉର୍ଦ୍ଧବ ବୋଇଲେ କିଏ? ସେ ଦୂତୀ ସୟନୀ। ସେ ଦୂତୀ ବୁଢ଼ୀର କଥା କହୁଛ? ହଁ, ସେ ବୁଢ଼ୀ। ହଏ ହୋ ସଖା। ହଁ। ହେ ତ ବୁଢ଼ା ବୁଢ଼ୀ ହେଲାନ ଯେ ତାର୍ ନିଜର କପଡ଼ାକେ ନିଜେ ସକଲି କରି ପିନ୍ଧି ନି ପାରବାର୍ ନ। ଆର୍ ହେ କେନ ଆମକୁ କପଡ଼ା ପିନ୍ଧାବା ଯେ ହେ ବୁଢ଼ୀକେ କଥା କହୁଛ? ଓ, ହେମାନେ ହେ ବୋଲେ ଆମର କାମ ସିଦ୍ଧି ହେବା। ନେଲେ ଅଲଗା ଲୋକମାନେ କାମ ନି ଦିନ। ହେମାନେ କାମ ମାନେ ହେମାନେ ହେ କାମ କରୁଛନ୍ ଲୋକନି। ବୋଲେ ହେତାକୁ ଡାକ। ହଁ, ହେମୁକେ ଡାକମା। ହେନ୍ତା ବୋଲେ। ହଁ। ହରି ହେ ପୁଣି ମନେ ବିଚାରନ୍ତି ଶ୍ରୀପତି, ଗୋପୀମାନେ ମତେ ଚିହ୍ନି ଅଛନ୍ତି। ଆଚ୍ଛା, ଆଚ୍ଛା, ଆଚ୍ଛା। ହେ ମତେ କହିବାକୁ ମାଡ଼ ଇଲାଜ। ଆରେ। ଏମନ୍ତ ପ୍ରକାରେ ଦେବାଧିରାଜ ଦୂତୀକୁ ମନେ ସୁମରି। ହେ ଆସ ଆସ ସହିତ ପ୍ରସାଦେ ମୁଇଁ ଦୂତିକା ଗୋ ସଜନୀ। ଆଜି ଲମ୍ବିବଇଁ ଗୋପ ଗୋଇ ଗୋ ସଜନୀ। ହେତି ତ ଖାଲି ମରୁଛ ତୁମେ ମାନେ। ହଏ, ହଏ। ଆହୋ ସଖା। ହଁ। ଆମର୍ ସେଇ କର୍ତ୍ତା ଦାତା ଘରେ। ହଁ। ଯାହା ଭାତ ଖୁଆନି କି ବାଲ୍ ପକାନି କି ଏକୋଇଶିଆ ବୋଲେ ଡାକିଛନ୍। ହଏ। ସେ ଆଜ୍ଞା ଘରେ କୃଷ୍ଣ ପାଟରେ ମନମୁଗ୍ଧ ହୋଇ 100 ଟଙ୍କା ପ୍ରଦାନ କରିଛନ୍, ତାଙ୍କର ଦୁଃଖ ଦେଇ ସୁଖ ପ୍ରାପ୍ତ ବଲାନ ଦେବାର। ହରି ବୋଲ। ସେଇ ଝିଅ ହଉ କିମ୍ବା ପୁଅ ବି ହଉ। ହଁ। ସେଇ ସରସ୍ୱତୀ ଗଣେଶ୍ୱର, ହଁ, ତାକୁ କିଛି ବିଦ୍ୟା ପ୍ରଦାନ କରୁ ବଲାନ ଦେବାର। ହରି ବୋଲ। ସେଇ ରଣଘଣ୍ଟା ବାଉତି ମା ଛତ୍ର ବାଉତି ଶିବ ପାର୍ବତୀ ତାଙ୍କର ଦୁଃଖ ଯେତେ ନିବାରଣ କରୁ ବଲାନ ଦେବାର। ହରି ବୋଲ। ତାଙ୍କର ସହ ପରିବାର ଖୁସି ରହୁଥିବ ବଲାନ ଦେବାର। ହରି ବୋଲ। ବୋଲ ପ୍ରେମ ସେ ଏକବାର। ହରି ବୋଲ। ବୋଲେ ସେ ଦୂତୀ ଆସୁଥିବେ। ହେନ୍ତା ଏବେ। ବେଡ଼ା ଭଲ୍ ଗୁଲଗୁଲା ଡାକମା ପାରେ। ଇଟା ମୁଇଁ ଡାକିନି ବୋଲଛି। ହେନ୍ତା ଡାକଲେ କେନ୍ତା ହେବା? ତମେ ଡାକ ତ, କେନ୍ତା ଡାକସନ୍ ଯେ? ମୁଇଁ ଡାକି ଜାନଥିଲି ଆରେ, ଇଟା ବୁଝିତି। ହଏ। ଡାକିନି ଯେ ଇଟା। ଆଗ ସଜନୀ ଆସ ବୋଲେ ହେଇଯିବା କେଁ? ହଁ। ଇ ରସେ ବସେଇ ଡାକ। ହେନ୍ତା କଲେ। ବୁଢ଼ା ବୁଢ଼ୀ ଲୋକ୍ କିନି। ହେନ୍ତା ନି ବୋଲତ ନା। ହଏ, ହଏ। ହେ ଆସ ଗୋ ଦୂତୀ ମୋର୍, ଏ ରସର ଶାଳୀ ଗୋ, ଡାକୁଛେଁ ମୁଇଁ ବନମାଳୀ। ଆଚ୍ଛା, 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 ଆଚ୍ଛା। ଏ ଆସ ଗୋ ଦୂତୀ ମୋର୍ ରସର ଶାଳୀ ଗୋ, ଡାକୁଛେଁ ମୁଇଁ ବନମାଳୀ। ମନର୍ କଥା ତମକୁ କହେମି ବୋଲି, ମନର୍ କଥା ତମକୁ କହେମି ବୋଲି, ତ କହେମି ବୋଲି। ତେଲାରେ ଗେଲେ କୁଲେ ଧରି ଗଲାର ମାଲି, ମନର୍ କଥା ଖୁଲି କହି। ତେଲାରେ ଗେଲେ କୁଲେ ଧରି ଗଲାର ମାଲି, ମନର୍ କଥା ଖୁଲି କହି। ଆହୋ ସଖା, ହଁ। ସେ ବବା ଗୁଟେ ପ୍ରଶ୍ନଟେ ପଚରେଇଛନ୍। କାଣା ପଚରେଇଛନ୍? କାଣା ପଚରେଇଛନ୍ ଜାଣିଛ? ହେ! ବାପା ଆଉ ପୁଅ କରି ସଭା କଲେ। ହଁ। ଅଜା ନାତି ଭେଟ୍ ପଡଲେ। ହଁ। କିଏ କାହାକେ ଜୁହାର କଲେ? ଏଟା ତ ବୋଲିଥିଲେ କାଜି। ହେଇଥିବା। କହିଦେମି ଟିକେ ବାବା, ପଛେ ଟିକେ କହିଦେମି, ହେଲା। ଆହୋ ସଖା। ହଁ, ହଁ। ଏ ଆଖି ନାଇଁ ଝୁମୁରା ଚେତି ରାତି ସାରା ଦେଖୁ। ହେ ଆଖି ନାଇଁ ଝୁମୁରା ଚେତି ରାତି ସାରା ଦେଖୁଛେଁ ରାଧାର ଚେହେରା। ଏ ଆଖି ନାଇଁ ଝୁମୁରା ଚେତି ରାତି ସାରା ଦେଖୁଛେଁ ରାଧାର ଚେହେରା। ଜାଣା ଖାଏଲେ ମତେ ଲାଗେ ମୋହରା, ଜାଣା ଖାଏଲେ ମତେ ଲାଗେ ମୋହରା, ଲାଗେ ମୋହରା। ଏ କେତେ କରୁଛନ ଖରା ଶୀତର ବେଲେ ତମେ ମୋର୍ ଜୁଏ ଅନ୍ତରା। ଏ କେତେ କରୁଛନ ଖରା ଶୀତର ବେଲେ ତମେ ମୋର୍ ଜୁଏ ଅନ୍ତରା। ମାଖଡ଼ ଗୁଡ଼ାକ ମତେ ସଜନୀ ବଲୁଛି। ପୁରୁଷ ପିଲା ହେଇଗଲା। ଭୁଲ ହେଇଗଲା ରେ ବୁଆ। ଭୁଲ ହେଇଗଲା। କେନ୍ ପାନ୍ ପଡୁছে, ଭୁଲ ହଉଛେ? ତମେ ତ ହୋ ସଖା ଖରାପ କାମ କରସ ଆର୍ କହଲେ ଫେର୍ ଖରାପ ଭାବସ। ତମେ କାଇଁ ଖରାପ କଲ? ଆରେ ଭକୁଆ, ଇ ବ୍ଲାଉଜ କାଏଁ ଯେ ତୁଇ ପିନ୍ଧସୁ? ବ୍ଲାଉଜ ରେ ମାକଡ଼ ଯା। କୁର୍ତ୍ତା ହେ, ସାର୍ଟ ହେ। ମାଇକିନା ମାନେ ହାଫ ଟା ପିନ୍ଧସନ୍ ଯେ ମୁଇଁ ଭାବୁଥିନି ବ୍ଲାଉଜ। ଫୁଲଟା ପିନ୍ଧେ ଯେ ମୁନୁଷ ପିଲା ବଲସନ୍। ମୁଇଁ ହେନ୍ତା ଭାବିନି। ଖରାପ ଭାବଲ ଭାଲ। ନାଇଁ, ଖରାପ ନାଇଁ ଭାବି, ନାଇଁ ଖରାପ ହଉଛି ଯେ ବାଦଲ ପଡୁଛି। ହେନ୍ତା। ହଏ, ହଏ। ଖରାପ ଭାବଲ। ନାଇଁ, ନାଇଁ, ବାଦଲ। ରେ ବୁଆ, ହେନ୍ତା ତୋର କେବେ ହେନ୍ତା ଭୁଲ ନି ହୁଏ ନା। ହଏ, ହଏ। ହେନ୍ତା ଭୁଲ ତୁଇ କେନ୍ତା ମତେ ହେନ୍ତା କରି ଦଉଥିଲୁ? ହେଟା ଦିନେ ତ ମୁଇଁ ହାଦି। ହଏ, ହଏ। ହାଦି, ହାଦି, ହଏ। ଆହୋ ସଖା, ଆମର୍ ସେଇ ଓମ୍ ହୀରା କୃଷ୍ଣ ପାଟରେ ମନମୁଗ୍ଧ ହେଇ କେତେ ଟଙ୍କା ପ୍ରଦାନ କରିଛନ୍, ତାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହଉ ବୋଲାନ୍ ଦେଖବାର। ତାଙ୍କର ସହପରିବାର ଖୁସି ରହୁ ବୋଲାନ୍ ଦେଖବାର। ବଡ଼ ପ୍ରେମ ସେ ଦେଖବାର। ସଖା, କାଇଁ ସେ ତମର ଦୂତୀ ସଜନୀ ଆସଲେ, ରସେଇ ବସେଇକେ ଡାକ ବଲିଥିଲ? ହଁ। ହେ ଦୂତୀ ଦେଖା ନାଇଁ କି କିଛି ନାଇଁ। ଆରେ ଶୀତ ଜାଡ଼ ଯେ ଚାପି ଆଏଲାନ। ହଁ। ଗୁଲଗୁଲା ସୁଲସୁଲା ଡାକମା। ତମର ସାନ୍ଟାକେ ଧର ହେନ୍ତା ହେଲେ। ହଏ, ଆରେ ହେନ୍ତା ଡାକବୁ ବେଟା। ହେ ଆସ ଦୂତୀକେ ଗୋ, ହେ ଆସ ମୋର କନକ ଗୋରୀ। ଆଚ୍ଛା ରେ ଯୋଗ ଛାଡ଼ୁ। ହେ ଡାକୁଅଛେଁ ତୋତେ ମୁଇଁ, ଡାକୁଅଛେଁ ତୋତେ। ଡାକୁଅଛେଁ ତୋତେ ମୁଇଁ, ଡାକୁଅଛେଁ ତୋତେ ଗୋ, ଡାକୁଅଛେଁ ତୋତେ, ଡାକୁଅଛେଁ ତୋତେ। ଡାକୁଅଛେଁ ତୋତେ ମୁଇଁ କାହ୍ନୁ ଶ୍ରୀପତି ଆସ। ଓ, ଆସ ମୋର କନକ ଗୋରୀ। ଆହୁ ସଖା, ହଁ। ଏଇ କୃଷ୍ଣ ପାଟରେ ମନମୁଗ୍ଧ ହୋଇ, ହଁ, ସେଇ ଅର୍ଖିତ, ହଁ, କେତେ ଟଙ୍କା ପ୍ରଦାନ କରିଛନ୍, ତାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହଉ ବୋଲାନ୍ ଦେଖବାର। ହରି ବୋଲ। ତାଙ୍କର ସହପରିବାର ଖୁସି ରହୁ ବୋଲାନ୍ ଦେଖବାର। ହରି ବୋଲ। ବୋଲ ପ୍ରେମ ସେ ଏକବାର। ହରି ବୋଲ, ସକଲ ପାଟ ହେଲାନ। ଆହୁ ସଖା, କେନ୍ତା ହେଇଛେ ଜାଣିଛ କେଁ? କେନ୍ତା ହେଇଛେ? ହେ ଦେଖିଛେ ମୁଇଁ। ନାଇଁ, ନାଇଁ, ଦେଖ, କିଛି ନି, କିଛି ନି, କିଛି ନି। ସଲକି ଦେ, ସଲକି ଦେ। କାଣା ହେଇଛେ ଜାଣିଛ କେଁ? ଆଜେ! ଆଗୋ ଦେଖିଛେ ମୁଇଁ ହେ ଯମୁନା କୂଲେ। ଏ ଯଉଥିଲେ ସଖୀଙ୍କର ମେଲେ ଗୋ, ଯଉଥିଲେ ସଖୀଙ୍କର ମେଲେ। ଆଡ଼େ ମୁହଁ କରି ମୋର ପାଶୁ ଗଲେ ଚାଲି। ଆଡ଼େ ମୁହଁ କରି ମୋର ପାଶୁ ଗଲେ ଚାଲି। ସେତେବେଲୁ ମନ ଘାରି ହେଉଛେ ଆସ, ହେ ଆସ ଦୂତୀକେ ଗୋ। ଆସ ମୋର କନକ ଗୋରୀ। ଆଗୋ ଦୂତୀ ସଜନୀ ଗୋ। ସଜନୀ ବୋଲେ ଏବେ ହେନ୍ତା ପାରେ କେ ଭରକ ଗଲା ଯେ ବୁଢ଼ା ବୁଢ଼ୀ ଲୋକ ପୁରା ସକଲି ହଉଥିବେ ତେଲ୍। ଓ, ତାକର ଛୁଆ ପିଲାକେ ତାକର ଛୁଆ ପିଲାକେ ନି ଶୁଆଲେ ଏବେ କେ ଅଢ଼େଇଟା ଛୁଆ। ଅଢ଼େଇଟା? ହଏ। ଗୋଟେ ଦୁଇଟା ହେବା କି ତିନିଟା ସିନା ହେବା, ଅଢ଼େଇଟା, ତାର ଗୁଟେ କଥା ଗୁଟେ ଅଲା। ମାକଡ଼ ଦୁଇଟା ହେଇଛି। ହଁ। ଆର୍ ଗୁଟେ ହାପେ ଅଛି। ଓ, ମହାପୁରୁ ଗଛ। ହଁ, ଅଧା ଦିନ ହାଫରେ ଅଛି। ହେ ଆନି ଦେବ, ହେ ରାଇ କିଶୋରୀ। ହେ ତାର୍ ବିନେ ଯିମି ମୁଇଁ ମରି ଗୋ, ନେଇ ହେଲେ ଗଲି ମୁଇଁ ସରି। ତାର୍ ବିନା ଧନ ମୋର୍ ନେଇ ବୁଝେ ମନ। ରାଧାର୍ ବିନା ଧନ ମୋର୍ ନେଇ ବୁଝେ ମନ ଗୋ, ନେଇ ବୁଝେ ମନ, ନେଇ ବୁଝେ। ହେ ରାଧା ରାଧା ବଲି ଯିମି ମରି ଆସ। ହେ ଆସ ଦୂତୀକେ ଗୋ। ଆସ ମୋର୍ କନକ ଗୋରୀ। ଆସବେ। ହଁ, ହଁ। ତୁମେ ଦୂତୀକେ ଗୁଟେ କଥାଟେ କହିଦେତ କେଁ ବୋଲିଛେ। କାଁ ବୋଲମି? ତମକୁ ସେ ଗୋପପୁରର କଳାକାହ୍ନୁ ବାବୁ ଡାକୁଥିଲେ। ତୁମର କି ଯେନ୍ତାର ବି ଯାଅ, ପରେ ସେ ଟିକେ ବାବୁର ସାଙ୍ଗେ ଭେଟ ହେଇକିରି ଆଇବ। ବାବୁକେ ଜର ଆନଛେ, ତେତେଲା ମୁଣ୍ଡ ନେଇକି ଯାଅ ବୋଲମି। ହଉ, ମୁଇଁ ଯେନ୍ଟା କହୁଛେଁ ସେଟା ଶୁନ। ନାଇଁ, ଜର ଆନଛେ ବୋଲୁଥିଲି ଯିବି। ହଁ, ବାବୁକେ ଭଲ୍ ନାଇଁ ଲାଗବାର୍, ବାବୁ କଦମ ଗଛେ ବସିକି ତୁମର ବାଟ ଦେଖୁଛନ୍, ତୁମେ ଯାଅ ବୋଲବ ହୋ। ତୁମେ ଫେର ହଇ ଲଗାଉଥୁସ। ବୁର୍ଲା ନା ପକେଇଛୁ ବୋଲମି କେଁ? ଏ ବୁଆ ଜର ବେମାର ନାଇଁ ହେବାର୍ ବୋ, ତାହାକେ ଖାଲି ତମକୁ ଦେଖମୁ ବୋଲଛନ୍। ଦେଖମା ବୋଲମି କେଁ? ହଇ। ହଏ ଗୋ ଗୋପର ବାଲି, ହେ ମୋର ଦୂତୀ ଛଏଲି, ହେ ତମକୁ ଡାକୁଅଛେ କାହ୍ନୁ ବଇଁଶୀଧାରୀ ଗୋ। ହେ ଆସ ଦୂତୀ ଆସ ଝାଏ କରି, ହେ ମୋର ଧନ ରେ, ହେ ଆସ ଦୂତୀ ଆସ ଝାଏ କରି। ହଏ ଗୋ ଗଲାର ମାଲି, ଏ ମୋର ଗୋପର ବାଲି, ହଏ ଗୋ ଗଲାର ମାଲି, ଏ ମୋର ଗୋପର ବାଲି, ତମକେ ଡାକୁଅଛେ କାହ୍ନୁ ବଇଁଶୀଧାରୀ ଗୋ। ଆସ ଦୂତୀ ଆସ ଝାଏ କରି, ମୋର ଧନ ରେ, ଆସ ଦୂତୀ ଆସ ଝାଏ କରି, ମୋର ଗଲାର ମାଲି, ଆସ ଦୂତୀ ଆସ ଝାଏ କରି। ତମେ ଆଇଲେ ସଜନୀକେ କହିଦେବ, ବାବୁ କଦମ ଗଛେ ବସିଛନ୍, ଯ ଉପରେ ଟିକେ ଭଲ। ବସିନି ଯାବୁ, ଭୁସି ଅସି।